ပေႃးဝႃႈ မုင်ႁေႃႁိူၼ်းလႂ် မီးၵူၼ်းဢၼ်ၾိင်ႈယၢမ်ႈလူႉၸိုင် ၼႃႈႁိူၼ်းၼၼ်ႉ တေဢမ်ႇမူၼ်ႈ၊ ၵူၼ်းႁူမ်ႈႁိူၼ်းၵေႃႈ ပဵၼ်ႁွၼ်ႉပဵၼ်မႆႈၸွမ်း။ ဝၢၼ်ႈၼိုင်ႈဝၢၼ်ႈ မိူင်းၼိုင်ႈမိူင်းၼၼ်ႉ ပေႃးမီးၵူၼ်းၾိင်ႈယၢမ်ႈလူႉၼမ် ၵူၼ်းယူႇႁူမ်ႈဝၢၼ်ႈလဵဝ်မိူင်းလဵဝ်ၵၼ်ၵေႃႈ လႆႈသုၵ်ႉၸွမ်း။ မိူၼ်ငဝ်းလၢႆးၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ် ဢိင်ၼိူဝ်ၵူၼ်းၵေႃႇၵၢၼ်ႁၢႆႉၼမ်မႃးလႄႈ ၵူၼ်းၸိူဝ်းႁဵတ်းႁႃၵိၼ်သိုဝ်ႈယူဝ်းၵေႃႈ လႆႈယၢပ်ႇၸွမ်း။ တီႈၶူဝ်ၶၢမ်ႈတႃႈၶီႈလဵၵ်း မႄႈသၢႆၼႆႉ မီးၵူၼ်းၼႄၼႃႈတိူဝ်ႉဝႃႈ တေႃႉၶူဝ်းၵုၼ်ႇၼႆသေ ၽိူဝ်ႇၸဝ်ႈၼႃႈတီႈၶဝ် ထတ်းတူၺ်းသမ်ႉ ႁၼ်ယႃႈမဝ်းၵမ်။ ဝၢႆးႁူႉၸိူင်ႉၼၼ်ယဝ်ႉ ၸဝ်ႈၼႃႈတီႈဢၼ်ပႂ်ႉၶူဝ်တင်းသွင်ၾၢႆႇ ၵူတ်ႇထတ်းႁၢဝ်ႈႁႅင်းလႄႈ ၵူၼ်းၸိူဝ်းတေႃႉၶူဝ်းၵုၼ်ႇ ၸွမ်းပၵ်းၸွမ်းပိူင်သမ်ႉ လႆႈသုၵ်ႉၸႂ် လႆႈသုမ်းၶၢဝ်းယၢမ်းၸွမ်း။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ၽွင်းငဝ်းလၢႆးဝၢၼ်ႈမိူင်းဢမ်ႇၼိမ်ၼႆႉ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇႁႅင်းသေ ၵူၼ်းလီၵေႃႈၸၢင်ႈပဵၼ်ၵူၼ်းႁၢႆႉ။ မၢင်ၸိူဝ်းၼႄၼႃႈတိူဝ်ႉႁဵတ်းၵၢၼ်သႅၼ်းၼိုင်ႈ သမ်ႉလၵ်ႉလွမ်ၵႃႉၶၢႆသႅၼ်းၼိုင်ႈ။ ပေႃးတူၺ်းၶူဝ်မိုတ်ႈၵိုဝ်းမၢႆၼိုင်ႈ တႃႈၶီႈလဵၵ်းမႄႈသၢႆၼႆႉ ပဵၼ်ၶူဝ်ဢၼ်ၵူၼ်းပိုၼ်ႉတီႈတႃႈၶီႈလဵၵ်းမႄႈသၢႆလႆႈပိုင်ႈ ၸႂ်ႉယႂ်ႇတႃႇၵႃႉၶၢႆႁႃၵိၼ်လဵင်ႉတွင်ႉ။ တႃႇၵူၼ်းမိူင်းၼိုင်ႈလႄႈမိူင်းၼိုင်ႈ ၵပ်းသိုပ်ႇၶဝ်ႈဢွၵ်ႇၵၼ်ငၢႆႈၵေႃႈ ၶူဝ်ၼႆႉလမ်ႇလွင်ႈတႄႉ။ဢၼ်ႁဵတ်းႁႂ်ႈဝၢၼ်ႈမိူင်းၸဵဝ်းၶိုၼ်ႈယႂ်ႇမူၼ်ႈလႅင်းၵေႃႈ ပဵၼ်ယွၼ်ႉၵၢၼ်ၵပ်းသိုပ်ႇတိတ်းတေႃႇၵၼ်ငၢႆႈၸိူဝ်းၼႆႉ။ ၽိူဝ်ႇထိုင်မိူင်းႁူမ်ႈတုမ်မၢၼ်ႈသုၵ်ႉယုင်ႈဢူၼ်ႈၵဝ်း ယွၼ်ႉၵၢၼ်ဝၢၼ်ႈၵၢၼ်မိူင်းယဝ်ႉ ၶူဝ်တႃႈၶီႈလဵၵ်းမႄႈသၢႆၼႆႉၵေႃႈ ယဵၼ်းပဵၼ်ၶိူင်ႈမိုဝ်းသိုၵ်းမၢၼ်ႈ တႃႇၵုမ်းၵမ်ၵူၼ်းမိူင်းထႅင်ႈ။ ၸဵမ်မိူဝ်ႈ 2021 ၼၼ်ႉမႃး ႁွင်ႈၵၢၼ်ဢၼ်ယူႇတႂ်ႈသိုၵ်းမၢၼ်ႈ ဢဝ်ၶေႃႈဢၢင်ႈဝႃႈ တႃႇၵူတ်ႇထတ်းၵူၼ်းၸိူဝ်းလုၵ်ႉၽိုၼ်ႉၶဝ်ၼႆသေႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းဢမ်ႇထၢင်ႇႁၢင်ႈလတ်းၵႂႃႇမႃး။ ၽွင်းမိူဝ်ႈသိုၵ်းမၢၼ်ႈထႅမ်ႁႅင်းၵူတ်ႇထတ်းတႃႇၵမ်ၵိၼ်းၸုမ်းလုၵ်ႉၽိုၼ်ႉၶဝ်ၵူၺ်းၵေႃႈ ၵူၼ်းဝၢၼ်ႈၵူၼ်းမိူင်းသမ်ႉပေႃးယူႇယၢဝ်းႁႅင်းယဝ်ႉ။ ၵမ်းၼႆႉသမ်ႉမီးၵူၼ်းဢဝ်တိုဝ်ႉတၢင်းဢၼ်ဝၢၼ်ႈမိူင်းယုင်ႈၼႆႉသေ ႁဵတ်းၵၢၼ်ဢၼ်ဢမ်ႇထုၵ်ႇၸွမ်းမၢႆမီႈ ဢမ်ႇၸွမ်းၾိင်ႈမိူင်း ႁႃငိုၼ်းတၢင်းလတ်းၵႃႉၶူဝ်းၽိတ်းၼႆၸိူဝ်းၼႆႉ။ၼႂ်းလိူၼ်ၸူႇလၢႆႇ ဝၼ်းထီႉ 5 ၼႆႉၵူၺ်း ၵူၼ်းဢၼ်ယိပ်းမၢႆၾၢင်မိူင်းတႆးၵေႃႉၼိုင်ႈ ႁေႃႈသၢမ်လေႃႉ ၼႄၼႃႈတိူဝ်ႉဝႃႈ တၢင်ႇမၢၵ်ႇမႆႉၼႆသေ တၢင်းၼႂ်းမၼ်းသမ်ႉ ဢဝ်ယႃႈမဝ်းၵမ်သွၼ်ႉမႃး တင်းၼမ်တင်းလၢႆ။ ၵေႃႉဢၼ်ႁေႃႈသၢမ်လေႃႉၼၼ်ႉ ပဵၼ်ၶုၼ်တဵင်းဢူး ဢႃႇယု 42 ပီ ယူႇတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၵူၺ်း။ တီႉယွပ်းလႆႈ ၽွင်းလုၵ်ႉတႃႈၶီႈလဵၵ်း ၶၢမ်ႈၶူဝ်လတ်းၸူးမႄႈသၢႆ။ ပၢႆႉလူတ်ႉသၢမ်လေႃႉမၼ်းပဵၼ် SXN CU 1293 သီလႅင်ၼႆ ၼႂ်းသိုဝ်ႇမႄႈသၢႆၼၼ်ႉ ဢွၵ်ႇဝႆႉၼင်ႇၼႆ။ မိူဝ်ႈၸဝ်ႈၼႃႈတီႈထႆး ၵူတ်ႇထတ်းတူၺ်း ၼႂ်းသၢမ်လေႃႉ ဢၼ်တေႃႉတၢင်ႇမၢၵ်ႇမႆႉမႃးၼၼ်ႉ ၸင်ႇႁၼ်မီးဝႆႉ ယႃႈၶေႇတႃႇမိၼ်း 111.82 ၵီႇလူဝ်ႇၵရမ်ႇ ယႃႈမႃႉ 600,000 မဵတ်ႉ ဢဝ်ထူင်သီၶဵဝ်သီလိူင် ပူၵ်းႁေႃႇဝႆႉ ငၢႆးမိူၼ်ထူင်သႂ်ႇၼဵင်ႈႁႅင်ႈ ၵူၺ်းၵႃႈ သမ်ႉတွၵ်ႇဝႆႉ မိၵ်ႈမၢႆလူဝ်ႇၵူဝ်ႇ လၢဝ်ႁႃႈလူင်လႄႈၵဝ်ႈသၢမ်တူဝ် ၸဵမ်ၸိူဝ်းၼႆႉၼႆ မႄႈသၢႆ ၽလက်ႉ တၢင်ႇလၢတ်ႈဝႆႉၼင်ႇၼႆ။ ၵူၼ်းႁေႃႈလူတ်ႉသၢမ်လေႃႉၼၼ်ႉ လၢတ်ႈတီႈၸဝ်ႈၼႃႈတီႈဝႃႈ လႆႈၵႃႈၸၢင်ႈ 10,000 ဝၢတ်ႇလႄႈ တေႃႉၶၢမ်ႈပၼ်ၼႆယူႇ။ ယွၼ်ႉမီးၵူၼ်းၵိၼ်ၸၢင်ႈတေႃႉၶူဝ်းၽိတ်းပၵ်းပိူင်ၸိူင်ႉၼႆလႄႈ ၵူၼ်းႁေႃႈသၢမ်လေႃႉ ၸိူဝ်းတေႃႉၶူဝ်းၵုၼ်ႇၵႃႉတၢင်းၶၢႆၽဵၼ်ႈၽဵၼ်ႈၵေႃႈ ၺႃးၸဝ်ႈၼႃႈတီႈသွၵ်ႈတဝ်ၵုၼ်ႇၵူႈသႅၼ်းသႅၼ်း ၵူတ်ႇထတ်းယွႆႈယႅမ်ႈၼႃႇဢႃးလႃးလႄႈ ၶၢဝ်းယၢမ်းၵေႃႈသုမ်းၶူဝ်းၵုၼ်ႇမၢင်သႅၼ်း ဢမ်ႇၵိုင်ႇလီပိုတ်ႇတူၺ်းၵေႃႈ ပိုတ်ႇၵိၼ်းၸႂ်ၼႃႇၼႆ ၵူၼ်းႁေႃႈသၢမ်လေႃႉ တႃႈၶီႈလဵၵ်း မႄႈသၢႆ ၵေႃႉၼိုင်ႈ လၢတ်ႈၼင်ႇၼႆ။ ເອີ ຢາກເປີດເດ້ຄັບ ມັນຕ້ອງເອົາເຮັດຊື່ໆ ຢູ່ໆ ນັ້ນນະ ມັນຕ້ອງປະກາດໂຊມາ ຕົວນັ້ນເຮົາໃກ້ສົ່ງມັນ ພີ່ນ້ອງເຂົາບອກເນາະ ເພາະວ່າເຂົາສັ່ງມານະ ດຽວມື້ດຽວນັ້ນເຂົາມາເຕົາດ້ວຍນີ້ ມັນເອົາມາຊອກມາຖອກມາ ໂອ້ຍ ບໍ່ເຮົາໃສ່ວ່າເນາະ ເຂົາສົ່ງມາ ອັນເພິ່ນໃສ່ແລ້ວກໍ ສາມາດສັ່ງມາເຮົານັ້ນນະເນາະ ເຮົາໄດ້ມາຊອກມາຢາ ເອີ ສົມເຂົາຍາມນຳເນາະ. ອຳໃຈ ၵူၼ်းႁေႃႈສາມလေႃႉ ၵူႈၵေႃႉ တေတေႃႉຢາတင်းမူတ်းເສຕາ ວາຍເສ ၵူတ်ႇထတ်းႁၼ်ເສၵေႃႉၼိုင်ႈၵေႃႈ ၸဝ်ႈသၢမ်လေႃႉၵူႈၵေႃႉ မိူၼ်မီးတၢင်းၽိတ်းဝႆႉ။ တီႈတႄႉမၼ်း ၶဝ်ထုၵ်ႇလီႁႄႉႁၢမ်ႈ ၽဵဝ်ႈမွေႇပႅတ်ႈ တီႈႁူင်းႁဵတ်းဢွၵ်ႇမၼ်းၵမ်းသိုဝ်ႈၼႆၵူၼ်းပိုၼ်ႉတီႈ သိုပ်ႇလၢတ်ႈၼင်ႇၼႆ။ ၸွမ်းၼင်ႇ မႄႈသၢႆ ပလပ်ႉ သိုပ်ႇႁၢႆးငၢၼ်းထတ်းသၢင်ဝႆႉတႄႉ ႁေႃႈယႃႈမဝ်းၵမ် ငၢႆးႁေႃႈၼိုင်ႈ သီၶဵဝ်ၼုမ်ႇၼၼ်ႉ ၵမ်ႈၼမ် ၵႆႉတီႉလႆႈၸွမ်းၼႂ်းၶဵတ်ႇၵဵင်းႁၢႆး ၵဵင်းမႂ်ႇ ယိုၼ်ယၼ်လႆႈဝႃႈ ႁေႃႈယႃႈမဝ်းၵမ်သႅၼ်းၼႆႉ မၼ်းလုၵ်ႉမႃးတီႈၼႂ်းပိုၼ်ႉတီႈသိုၵ်းဝႃႉ တပ်ႉ 171 ၸိူဝ်းၼႆႉမႃး။ၵမ်ႈၼမ် တေတေႃႉၼႂ်းထိူၼ်ႇၼႂ်းပႃႇသေ ၸင်ႇႁွတ်ႈၼႂ်းမိူင်းထႆး။ မၢင်ပွၵ်ႈ ပၢႆသႂ်ႇမႃးပႃး ယႃႈႁႄႇရူႇဢိၼ်း ဢၼ်ပဵၼ်တႅင်ႈ မီးမိၵ်ႈမၢႆသၢင်ႇသီႈၼိုင်ႈၵူႈလႄႈ မၢင်ဢၼ်ၵေႃႈ သႂ်ႇၼႂ်းၼမ်ႉသူမ်ႈသပွၼ်ႇသိူဝ်ႇ။ ၶူဝ်းၸိူဝ်းၼႆႉ မၼ်းလုၵ်ႉမႃးတီႈမိူင်းယွၼ်း ၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ၼႂ်းၶၢဝ်းတၢင်းလိူၼ်သွင်လိူၼ်ၼႆႉ ၵူၼ်းတေႃႉယႃႈၵေႃႈ ႁတ်းငၢၼ်းမႃးလိူဝ်ၵဝ်ႇ ဢမ်ႇတေႃႉတၢင်းလတ်းသေ ၶႂ်ႈတေႃႉၶဝ်ႈၼႂ်းဝၢၼ်ႈၼႂ်းဝဵင်းၵမ်းသိုဝ်ႈလႄႈ ၸဝ်ႈၼႃႈတီႈၾင်ႇထႆးၾင်ႇမၢၼ်ႈၵေႃႈ ၸင်ႇၶဵင်ႈၶႅင်ၵၢၼ်ၵူတ်ႇထတ်းၵူၼ်းၶဝ်ႈဢွၵ်ႇလတ်းၵႂႃႇမႃးၸိူဝ်းၼႆႉ။တႄႇဢဝ်မိူဝ်ႈဝၼ်းထီႉ 5 ၼၼ်ႉမႃးသေ ၶူဝ်မၢႆၼိုင်ႈ တႃႈၶီႈလဵၵ်း မႄႈသၢႆၼႆႉ ၸဝ်ႈၼႃႈတီႈႁၢမ်ႈ ဢမ်ႇပၼ်တေႃႉၶူဝ်းၵုၼ်ႇ တႃႇၵႃႉတႃႇၶၢႆသင်။ တွၼ်ႈၼင်ႇၵုၼ်ႇဢၼ်ၸႂ်ႉၼႂ်းသိုင်ႇၾႆး မိူၼ်ၼင်ႇ ၼမ်ႉသႃႇဢိဝ်ႇလမ် ႁိူမ်ႇၼၼ်ႇၸႃႇၺူဝ်ႉ မွၵ်ႈ 10 တိူၵ်ႈၼႆႉၵူၺ်း ဢမ်ႇပၼ်တေႃႉ။ ၶဝ်တေပိုတ်ႇၶိုၼ်းမိူဝ်ႈလႂ် ပႆႇႁူႉတႅတ်ႈၼႆ ၵူၼ်းႁေႃႈသၢမ်လေႃႉၵေႃႉၼိုင်ႈ သိုပ်ႇလၢတ်ႈၼင်ႇၼႆ။ ດຽວ ສອງສາມວັນມາໄດ້ ເຂົາປິດກູນນະ ບ້ານກູນເຂົາ ອັນລຳນັ້ນກໍນ້ອຍອີກ ເອົາໄດ້ກໍເປຍ ໄປຂຶ້ນເປີດໝົດແລ້ວ ເຂົາວ່າມື້ອື່ນ ຍັງເອົາຕໍ່ໂຄວິດ ຍັບຍາກທັດກັນນະເວີຍ ມັນໝົດລຳຍັບຍາກເງິນນະ ຍັງເອົາໄປຫຼັງເສັ້ນຍັບຍາກຢາ. ເໝືອນດັ່ງໃນວັນທີ 4 ເດືອນຈຸລານີ້ກໍ ເຈົ້າໜ້າທີ່ໄທໄດ້ຍັບໄລ່ຢາມ້າ 5 ລ້ານເມັດປາຍ ທີ່ແມ່ແຕງ ໃຈດອນ ກຽງໃໝ່. ຖົງໃສ່ມັນກໍມີປາລິກມານອັນແຕ້ມໄວ້ວ່ານັກການໜີນີ້ແຫຼະ. ເຈົ້າໜ້າທີ່ລາມຄາດໄດ້ວ່າ ລູກຫຼຽນລິນເສສົ່ງເຂົ້າເມືອງໄທ. ພ້ອມເມື່ອເຈົ້າໜ້າທີ່ຖາງເທີມເສ ລຳຈອມຢູ່ນັ້ນ, ຄົນຫໍກາລຳນັ້ນກຶດກາເສອອກໄປ, ປ່ອຍແປະຢາເມົາກຳກຶກກາໄວ້ເກວ. ໃນລົດນັ້ນຖົງຢາມ້າອັນປາໂຕເລັກນັກການໜີມີ 23 ຖົງ, ໂຮມເສັງຢາມ້າມີ 5,200,000 ເມັດ ໄລ່ຮູ້ໜັງໃນ. ອຳຕີໄລ່ຄົນຫໍລົດລຳນັ້ນເສຕາ, ຄົນຫໍລົດເຄື່ອງເສນຳໜ້າລົດຕາງຢາເມົາກຳນັ້ນແຕ່ ອຳຕັນປາຍຫຼອດ. ຈອມໜັງເຈົ້າໜ້າທີ່ກວດທັດເສຄົນຫໍລົດເຄື່ອງນັ້ນລັກແນ່ແຕ່, ໂຕມັນອຳໄລຮູ້ຫັນສັງຈອມລອງກ້າລອງຂາຍຢາເມົາກຳ, ຕ້ອງໄດ້ໄລ່ເງິນຈ້າງ 6,000 ບາດ ແລະ ນຳຕັ້ງປັນເກວວ່າໃນ. ເມື່ອວັນທີ 26 ເດືອນທັນວາ ປີ 2026 ນັ້ນຊ້ຳ, ທີ່ໂຂຕາຂີ້ເຫຼັກແມ່ສາຍເກວໜັງເກົ່າ, ເຈົ້າໜ້າທີ່ໄທກວດທັດຫັນຍາ ກວນຕ້ອງເງິນໄທ 23 ລ້ານບາດ, ກອບໂຫນັບເງິນນຳແລະ ຈອງກ້ອງກາຍຈອມຢາເມົາກຳ ແລະ ການຜິດປັກເປິງໃນເຈົ້າໜ້າທີ່ໄທຕຶກສືບຈອບດ້ວຍຢູ່. ກວນຕໍ່ມັນແຕ່ ຍາເອົາຕັ້ງຜິດໄວ້ລວຍຢິບເງິນນຳ ອຳມີເຫວີຂວັນຈຶ່ງເມືອງອັນແມ່ນຈອມເປິງວ່າໃນ. ຈາກນັ້ນແລະ ເມື່ອຫຼຽວຄົນພື້ນທີ່ແມ່ສາຍຕາຂີ້ເຫຼັກແລະ ຄົນເມືອງຕ່າງທີ່ຈະເຮັດການຫາກິນລ້ຽງຕ້ອງຊື່ຢູ່ ໄມ່ໃຈກໍເຮັດການຫຍາບກວ່າມື້ໜ້າທ່ຽງ ຍ້ອນມີຄົນຄ້າຂາຍໂຄຜິດເຈົ້າໃນນຳມາວ່າໃນ. ຂ້າເຮົາເປັນໃຈໃສ່ເຈີນເມືອງຂ້າອໍ. ພີ່ນ້ອງເຄີຍໄດ້ຍິນຖອມສຽງຂ່າວຜູ້ດອຍຮອກໄວ້ຢູ່ຄະອໍ. ຈຸ້ມຂ່າວຜູ້ດອຍຮອກເຮົາຄາ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັລຕີມີເດຍ ປືນແຜ່ໄວ້ປັນຫຼາຍໆຕັ້ງ ເຂົ້າໄດ້ລູບັນແຮງ ladyshannews.org ອຳນັ້ນຕັ້ງເຟສບຸກເພຈ Shan News ເຂົ້າປັນຕັ້ງຫັນເຖິງເລກູຂ່າວຍາມ ຍິນດີຮັບຕ້ອນກູເຈົ້າກູຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລຳຂ່າວຢາບເຜີຫຼືແຮງ ແຄ່ນອນນັບຢາມໄວ້ນັກເໜືອກອປີໄຣເສແລ ຂ່າວຜູ້ດອຍຮອກກູໂຫນັ້ນ ແຄ່ນອສືບແຊເສປັນແຮງກວ່າເສກຳ.